मो साइकिल टा एमिति डेली डेली पंचर ही जाउची खाली पंचर ही जाउची पंचर हे जाउची मु स्कूल कॉलेज को जाई पारुनी आलो मा तते साइकिल दुकान छाड़ी गाड़ी गैरेज को आनी एकातर को बड़ पेच लगे तोर कणा चुंटी दब आउ केबे हेले भी पंचर हवनी बुझिलु चलो ना तुनिलो मो आग चकाटा डेली डेली 3-4 थर पंचर ही जाउची पंचर वाला को कहबो बोलो कि टिके अट्टा लगाई बाड़ाई पंचर चुंटी दबो आलो मा रेखा टायरटा खाई गलानी हाँ भितर टायर जेमिति अवस्था आउ बाहर टायर केमिति अवस्था नथिबो कहलु अच्छा हाँ पंचर टायर सहित डेली डेली मोर हैंडल मध्य लुजेई गलानी मो हैंडल मध्य लुजेई गलानी हां ए देखु नांती पूरा हलुची हलैबी हैंडल गुटी के हलैबी आलमा सेति पाए पर मु कहूची टिके तेल ग्रीस फ्रीज लगे चला बुला करे आउ खालोटे पर रास्ता गुटी के देखि कि नबु चलो ना तुनिलो मोर टाइम हेलानी शीघ्र टिके गैरेज वाला को डाकी चलो मोर टाइम हेलानी शीघ्र टिके गैरेज वाला को डाकी मरामती करंतु ओ रह टाइम नाही ओ रह डाकुची एठी कोउथिबो ए गैरेज वाला पिला तोर दुकान टाइम इति मेला करी कुआडे जाइछु टिके शीघ्र ओइबे गैरेज वाला अरे पंचर वाला टिके शीघ्र हाँ दुकान टा को मेला कर दे रेखा आसीबो हेला हाँ टिके जोगिबा आउ हाँ आसीबो व्यस्त होना तुझे देखा तो ए जाना सनम प्यार होता है दीवाना सनम अब यहाँ से कहाँ जाए हम तेरी बाहों में मर जाए हम तुझे देखा तो ए जाना सनम ओइबे बिल्ला देखिलु देखिबी ओइबे हाथ तो मारिलु ना नाही हाथ तो मारिनी मु एबे मारिबी ओइबे टायर खोलिलु मु खोलिनी एबे पूरा पूरी खोलिबी ओइबे पंचर काना केतोटी अछि चुंटिलु ना मु एबे चुंटिबी केतटा अछि जणा पड़िबो हां अबे सोला मो नातुनी मोरे पंचर हेइनिबे तार साइकिल पंचर हेछि टिके शीघ्र करे करिबी आगे आखिरु तापरे ओटरु तापरे गालरु हाथ मारली माने काम सरला सब फिटिंग पाटन कर देबे हला अबे रह बे सोला आगो तो पिक्चर गोटे लात दउची सोला तू मते पाठ पढेबी ने सोला ए चल सोला अबे तू केमिति का गैरेज वाला बे मो नातुनी को धरछु तार साइकिल पंचर हेछि परा साइकिल पंचर हेछि हां मु देखि पारले टायर धक्काई गला हां टिके शीघ्र करिवो हला ए सारे हां आपण जवार व्यस्त होत नै हला हां मिनिमम घंटे लागिबो मु जगी पारिबिनी मो अध घंटा भीतर आइबो हां हां आपण बाहर हे टिके वेट करतो हला हां कोन कोल्ड ड्रिंक पिकते ना कोन हां ड्रिंक होय टिके रो हां हां
হ্যাঁ হ্যালো আবে নটিয়া কোটি আছু বে খোলা কোয়ার্টার করে ধরিকে আসে আম গ্যারেজে গোটে বুড়া আসছে আবে বুড়া কাক কইলু বে আর স্যার আসিবে হ্যাঁ সারে আর টিকে শীঘ্র আসে হ্যাঁ টিকে টিকে ফটাফট আসে আসছে ଆପଣ ଜମାରୁ ଟେନସନ ନିଅନ୍ତୁ ରେ ହଁ। ଟିକେ 12 ଗୋଟେ ଅଧଘଣ୍ଟା ଜଗନ୍ତୁ ହେଲା আলো মা রেখা দেখে টিকে গড়বড় লাগুଛି ହେଲା ଦେଖିକି ରହିବୁ ତାହେଲେ ମୁଁ ବାହାରେ ଜଗି ରହୁଛି ହଁ ଯାବେ ଶଳା ପୁଣି କ୍ୱାର୍ଟର ପିଇବ ଶଳା ତୋ ନାତୁର ସାଇକେଲ ରେ କେତେଟା ପଞ୍ଚର ହେଇଛି ସବୁ ଦେଖିବି ହେଲା ଯାବେ ଶଳା ନାତୁଣୀର ସବୁ ପଞ୍ଚର ମୁଁ ଠିକ ତମ ନାତୁଣୀର ସବୁ ପଞ୍ଚର କଣା ଚୁଣ୍ଟିବି ମୁଁ ପୁରା ଗ୍ୟାରେଜ ବାଲା ମାଇକେଲ ମୁଁ ପୁଣି ଗ୍ୟାରେଜ ବାଲା ମାଇକେଲ ଆଲୋ ହେ ତମ ନାମ କଣ ମୋ ନା ହଉଛି ରେଖା। ଓ ମାଇ ଗଡ୍ ସେଥିପାଇଁ ତ ହଉଛି ତମ ସହିତ ଧକ୍କା ଅଇଲ ରେଖା ତମ ସହିତ ଧକ୍କା ହେଇଗଲା ନା ମୋ ଛାତିରେ ସବୁ କଣ କଣ ହେଇଯାଉଛି ମୋ କହିବାକୁ ଗଲେ ମୁଁ ତୁମକୁ ଭଲ ପାଏରେ ଲାଗୁଛି ତାହେଲେ କହିଦିଅ ମତେ ଭଲ ପାଅ ବୋଲି କହିଲା ତମ ଆଗ ଚକା ପଞ୍ଚର ନା ପଛ ଚକା ପଞ୍ଚର ହେଇଛି ଆଲୋ ରେଖା ତମ ଆଗ ଚକା ପଞ୍ଚର ହେଇଛି ନା ପଛ ଚକା ପଞ୍ଚର ହେଇଛି ମୋ ଆଗ ଚକା ପଞ୍ଚର ହେଇଛି। ଆଗ ଚକା ଆଗ ପଟ ପଞ୍ଚର ହେଇଛି ଶୁଣ ଆଗ ଚକା ପଞ୍ଚର ହେଇଛି ଶଳା ହଁ କରିଦେବି ତମର କେତେଟା ପଞ୍ଚର ହେଇଛି ସବୁ ଫିଟିଂ ପାଟନ କରିଦେବି ହେଲା ତମେ ଜମାରୁ ଟେନସନ ନିଅନ୍ତୁନି ଟଙ୍କା ପଇସା ଜମାରୁ ନେବିନି ମ ଫ୍ରିରେ କରିଦେବି ବୁଝିଲୁ ଓହୋ ଆଲୋ ରେଖା ତମେ ଦେଖିବାକୁ ବହୁତ ସୁନ୍ଦରୀ ମତେ ଘାଇଲା କରିଦଉଛ ए पर एप्पल एप्पल बी पर बनाना सी पर कपल कपल डी पर दबना चुम्मा ଇ ମା अरे आसो ତମ ହ୍ୟାଣ୍ଡେଲ ପୁରା ଲୁଜ ଅଛି ନା କଣ ତମର ହ୍ୟାଣ୍ଡେଲ ଲୁଜ ହେଇଛି ନା କଣ ଟାଇଟ୍ କରିଦେବି ଟାଇଟ୍ କରିଦେବି ହଁ କରିଦିଅ କରିଦେବି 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 ହଁ ଟାଇଟ୍ କରିଦେବି ଅଏଲ ଫଏଲ କିଛି ନଥିବ ଗ୍ରୀସ୍ ଫ୍ରିସ୍ କିଛି ନଥିବ କିଛି ଗ୍ରୀସ୍ ଫ୍ରିସ୍ କିଛି ନଥିବା ଆଉ ଆଲୋ ରେଖା ହଁ ତମ ଜାତ ବାହାରେ ଅଛନ୍ତି ସେତିକି ଭିତରେ ଆମ ପ୍ରେମ ଗାଡ଼ିଟା ଟିକେ ଚଲାଇବା ଆଉ ନା କଣ କହୁଛ ଓହୋ ଆରେ ଆସ ସତରେ ପରା ତମକୁ ତମ ଗ୍ୟାରେଜ ହେଲା ବେଳରୁ ମୋ ଡେଲି ଡେଲି ସାଇକେଲ ପଞ୍ଚର ହେଇଯାଉଛି ସତରେ ହଁ ଡେଲି ଡେଲି ପଞ୍ଚର ହେଇଯାଉଛି ଡେଲି ପଞ୍ଚର ହେଇଯାଉଛି ମୁଁ ଡେଲି ପଞ୍ଚର କଣା ଚୁଣ୍ଟିବି ବୁଝିଲୁ ହଁ ତମେ ଚୁଟି ତ ମୁଁ ପଞ୍ଚର କରିଦେବି ଚୁଣ୍ଟି ଦେବି ମୋ ପୁରା ଫ୍ରିରେ କରିଦେବି ହେଲା ବୁଝିଲା ବୁଝିଲା ହେ ମାଇକେଲ ଏ ମାଇକେଲ ସତରେ ନା ତମ ଦୋକାନକୁ ମୋ ସାଇକେଲ ଆସୁ ଆସୁ ସବୁବେଳେ ଖାଲି ପଞ୍ଚର ହଉଛି ମାନେ ମନେ ମନେ ମନ ମଧ୍ୟ ପଞ୍ଚର ହେଇଗଲାଣି ମୋ ଦିଲଟା ଓ ମାଇ ଗଡ୍ ଏନି ଟାଇମ୍ ପଞ୍ଚର ହଉଛି ଆଲୋ ରେଖା ଏନି ଟାଇମ୍ ପଞ୍ଚର ହଉଛି କି ସାଇକେଲ କି ମତେ ଦେଖିବା ବାହାନାରେ ପଞ୍ଚର କରିଦଉଛ ମାନେ ତମକୁ ଦେଖିଲା ଦିନରୁ ମୋ ଦିଲଟା ଖାଲି ପଞ୍ଚର ପଞ୍ଚର ହେଇଯାଉଛି ସତରେ ହଁ ସତରେ ହଁ ତମେ ବୁଝିପାରୁନ କି ମା? ମୁଁ ବୁଝି ପାରୁଛି ବୁଝିଲ କଣ ବୁଝ କାହିଁକି ନା ତମେ ମତେ ଭଲ ପାଉଛ ନା କଣ ସତ ଜାଣିଦେଲ ଜାଣିଦେଲି ଆଉ ତାହେଲେ ମତେ କେତେ ଭଲ ପାଅ ତମକୁ କହିବି କହିବି ହଁ କୁହ କହିବି କୁହ କହିବି କହିବି କୁହ ତୁମକୁ ମୁଁ ତୁମକୁ ମୁଁ ବସ୍ତା ବସ୍ତା ଭଲ ପାଏ ଓ ମାଇ ଗଡ୍ ବସ୍ତା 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 ବସ୍ତାରେ ବେବି ଲଭ୍ ହଉଛି କି ମୁଁ ଜାଣିନଥିଲି କହିଲ ତମେ କେତେ ମତେ ଭଲ ପାଅ କାଇଁ ତମେ ମତେ କହିଲ ତ କେତେ ମତେ ମୁଁ ଭଲ ପାଅ? ମୁଁ ତୁମକୁ ମୋ ଜୀବନଠୁ ଅଧିକ ଭଲ ପାଏ ବୁଝିଲ ଆରେ ଆସ ମୋ ଛାତରେ ଟିକେ ଲାଗିଯାଅ ଥରେ ମୋର ସେଇ ନାଲି ଠାରେ କୁହ ନା ଭଲ ପାଅ ବୋଲି ଆଇ ଲଭ୍ ୟୁ ବୋଲି କୁହ ଆଲୋ ରେଖା ତମ ମିଠା ଅର୍ଡର ଟିକେ କୁହ ନା ମତେ ଭଲ ପାଅ ବୋଲି ତୁ ସୁନ୍ଦରୀ ହେଇଛୁ ବୋଲି ମତେ ଭାରି ପାଗଳ ତୁ ସୁନ୍ଦର ହେଇଛୁ ବୋଲି ମତେ ପାଗଳ କରିଦଉଛୁ ସତରେ ଅଜା ପରା ମତେ ଛାଡେ ନାହାନ୍ତି ଆଉ କାହାକୁ ମନ ଦେବାକୁ କହୁଛନ୍ତି
হইল রেখা হইল রেখা কেবে না কেবে কাহাকু তু তো দবু মন তো তু কেবে না কেবে কাহাকু দবু তো মন মতে ଦେଇଦେଲେ কোন অসুবিধা কোন হ্যাঁ হ্যাঁ আজি দেই দেবু আজ ଦେଇଦେବୁ ଦେଇଦେବୁ ହଁ ହଁ ଦେଇଦେବି ଦେଇଦେବୁ ହଁ আরে আস দেই দিও আরে আস